ཡ་ཇུ་ལེ། ཏེ་སྔ་དྲོ་བདེ་ལེགས། ང་བཀྲ་ཤིས་གྲུབ་ཨིན། ཏེ་ངའི་ཡུ་ཊུབ་ཆེ་ནལ་གཟིགས་ཁན་ཚང་མ་ཉན་ཐོང་ཅིག་དག་ས་གཟིགས་འབུལ་ལ་ཕུལ་དུག། ཏེ་མེན་ཏོག་ལག་མོ་ནོག་ཡ། ཏེ་ལོ་ཀེ་ཤན་པོ་ལ་མེན་ཏོག་ལག་མོ་ཞུ་ནོག། ཏེ་གི་མེན་ཏོག་ལག་མོའི་མ་ནེ་ཨིན་ནོག། ཏེ་ནེ་ཀ་ནེ་གྱེན་ན་སྐྱོད་པ་སང་ན་གངས་སྟོང་དུ་ལེ། འོ་ཏེ་གངས་པོ་མ་ཆུ་མིག་མ་མང་པོ་ཡོང་པ་སང་ཏེ་གངས་ཆགས་སེ་འགྲོགས་པ་ཡང་པ། ཏེ་ང་ཅ་ག་རི་ཡོང་མ་ཡིན་ད་ལེ། དོ་ལ་གངས་ཤན་ཏེ་ནོག་ཡ། ཏེ་ཁོར་པོ་ལ་གངས་ཤན། གངས་ཤན་པོ་ཏེ་ཐོགས་སེ་ནོག་མིང་པོ་ཡ་ལེ། ཏེ་ནེ་གངས་ཤན་ཏེ་སེ་ག་ས་མན་ཚག་ཕོག་གོས། ང་ཅ་ཏེ་ག་ཕོག་སེ། ཏེ་ནེ་དེ་རིང་ས་མན་པོ་ནེ་ཡོང་ཅན་ཡ་ལེ། ཏེ་ནེ་ད་ནམ་པོ་ཐང་ཆེན་མན་ཅི་པ་ད་ཐོ་རེ་སང་ཆ་ཆོས་སེ་ཡ་ལེ། ཏེ་ནེ་ད་ས་མན་པོ་ཡོང་ཞོར་ལ་ཡང་སེམས་པ་མ་ཟད་པ་ཁུར་ཁྱོང་ཅ་ལེ། ས་ཆ་བའི་ཡང་མི་ཡ་མ་ཅི་མི་རྒོ་ཅ་ལེ། ཁབ་ཕྲ་མོ་ན་དང་སྐ་ཁབ་རོམ་པོ་དང་སྐ་ཅིག་མ་ན་སུ་ཏི་ན་དང་སྐ་ཅིག་མ་ན་ཁོ་རང་མ་ཅི་ཚང་མ་རྒོ་སུ་མི་ནོག་ཡ་ལེ། ཀ་ཅག་བ་ནི་ན་ཕ་ན་རྒོ་སོང་དང་དེ་དུས་ལ་ཡ་ལེ། འོ་ད་དེ་ཤེས་མ་དེ་ས་མན་ཆ་ཆོ་ཁུར་ཆ་མང་པོ་ཡོང་དུག་པ་ཡ་ལེ། དེ་སོང་པ་ད་ན་ད་འཁོར་བ་རང་ན་སུ་སྐྱིད་ལོ་ཅི་ཅིག་ཟེར་སེམས་པ་ཡ་ལེ། ཡ་ལེ་ཏེ་ནེ་ཡུལ་ག་ཟུག་ཤེས་ན་རང་ཡུལ་པོ་སྐྱིད་པ་ཅན་དེ་ཡོད་ཁྱོག། དེ་སོང་པ་སང་ཁ་ཡོད་ནང་རང་ཡུལ་པོ་བདེ་མོ་ཚོ་རེ་སྐྱིད་པོ་ནོག། ཡ་ལེ་སུའི་ག་ཡུལ་ཅིག་ནང་ཁ་ཡོད་ཁན་ཅིག་རོ་ཁ་མེད་ཁན་ཆུ་ཚེ་ཆུ་མེད་ཚེ་གི་འགྲོ་ཡ་ལེ། ཐང་སྐོམ་ཅེ་ཐང་སྟོང་ཅེ་འགྲོ་ས་སྐམ་ཅེ་འགྲོ་ཡ་ཚང་མ་ཚེ་ཡོད་ཀྱོག་མེད་ཁན་ཅིག་ཀྱོག། དེ་ཚང་མ་རང་རང་ཡུལ་པོ་རང་རང་སྐྱིད་པོ་ཚོ་ཙོག་དེ་ཕན་ང་དག་ས་ཡི་གེ་ས་མན་ནན་པ་ལྷེབ་ཀྱི་ལྷེབ་ཀྱི་ཡ་ཇུ། དེ་ནེ་ཉེ་ཞ་སབ་སི་ཀ་རབ་ཤེར་མཛད། ཐུགས་རྗེ་ཆེ།